መስቀል ዘፍሰስካ ኃጢአት ርስሓት እጅ መጺአ ጎይታይና ባኻ አጽርየኒ በቲ ደም ኣብ መስቀል ዘፍሰስካ ክፍጽም እምነተይ ብፍቕሪ ልበይ ክመልኦ ኣብ ምድሪ ኣብ ሰማይ እጅ መጺአ ጎይታይና ባኻ አጽርየኒ በቲ ደም ኣብ መስቀል ዘፍሰስካ ዝፍጽም ኢየሱስ እዩ ጽቡቕ ግብሩ ኣባይ መመሊሱ ጸጋ ዝህብ ከጥፍእ ኣበሳይ እጅ መጺአ ጎይታይና ባኻ አጽርየኒ በቲ ደም ኣብ መስቀል ዘፍሰስካ እዚ ምስክሩ ንኹሎም ኣመንቲ ዝሃቦም ተስፋ ሓደ ቃል ካብኡ ኣይጎድልኒ እጅ መጺአ በቲ ደም ኣብ መስቀል ዘፍሰስካ
ሰማዊት ኩሉ ምድሪ ብኽብረቱ መሊኡ ሃሎ። እግዚአብሔር ኣብ ቅዱስ መቕደስ ዘሎ ዝፋኑ ከዓ ኣብ ሰማይ እዩ። ነቶም ትሑስን ጥቑስን መንፈስ ዘሎም ድማ ቀረብኦም እዩ። ጓይቶም ዝንስሑ ይሰምዕ፣ ናብ ጸሎቶም ድማ ጽን ይብል። ስለዚ ኣሚንና ናብ ዝፋን ጸጎ ንቕረብ፣ ሓጢኣትናን ዕዳናን ድማ ከምዚ ኢልና ንተኣመን። ኣነ ሽጉር ሓጥእ ምስ ሓጢኣት ተወለድኩ ሰብ ድሓር ድማ ብኩሉ ዘበነይ ببزح عينت حاتياتنا أخا بديلي مو بملؤ لبي حاتياتي الناس زالخو وقدوس صادق أملاخ فغريز ملأك هابو ناخا العلو كل جيرن بتسعيد ما كم نفسي كم زي فتخو أمنو لخو بحساب بقال بقبري ناخا قدوس تزازات كان عقبكو سلازي خمتن صدق خان كم بزحي حاتياتي تفرد كالي نايزل عالم كونني كم زقبأني بفلت اللهو جيجنا تفكار السمياوي أبو نابخان زملسو كلهم هياو امنتك نام محرتك نام مقبر مدحانينا يسوس كريستوسن زمحتسنو بحطياتهم نزناززو حطان بلوهات كان بتصقخان كتقبلهم تسفهبكا نعتاتهم زبدلوخا كل يغرتب للوم حطياتهم دما كتو يتصبصبلو منيخا أنا مقدور حتىك زي أنتوي نمسكنا قدوس سمكان كبرتن يلكا قدن قصلين كتمحرنن كل حتياتي دما خد حد قال لي بتصفق أمينة لمنك كالخو حتياتنا انت تناززنا حتياتنا يقرخب لنا خب كل عمت أون كان صحنا أمونن صادقنيو آمين مساحتكم يخون
ትኽእል ሰማያዊ ኣምላኽና ብኢየሱስ ክርስቶስ ጎይታና ሓቂ ዘለዎ እምነትን ንምሕረትካ ጽኑዕ ተስፋን ንብጻይና ድማ ልግሚ ዘይብላ ፍቕሪ ክትበና ንልምነካ ኣሎና። ናብ እግዚአብሔር አልዕሉ ናይ ሎሚ ክፍሊ መጽሓፍ ቅዱስ ከኣ ስምዑ። ናይ ሎሚ ክፍሊ መጽሓፍ ቅዱስና ኣብ መዝሙር ዳዊት ምዕራፍ 8 ካብ 1 ክሳብ 9 እዩ። ወእግዚአብሔር ጎይታና ኣታ ንግርማኻ ኣብ ሰማያት ዝተኸልካዮ ስምካስ ኮን ኣብ ኩላ ምድሪ ክንደይ ግሩም እዩ። ምእንቲ ተቃወምትኻ ነቲ ጸላእን ፈዳይ ሕነን ስቕ ከተብሎ ካብ ኣፍ ቆልዑን ዝጠብውን ሓይሊ ኣዳሎኻ። ንሰማያትካ ነቲ ስራሕ ኣጻብዕካ ንስኻ ዘቆምካዮም ወርሕን ከዋኽብትን እንተጠመትኩ እቲ ንስኻ እትዝክሮ ሰብ እቲ ተሓልየሉ ወዲ ሰብሲ እንታይ እዩ? ካብ መልእኽቲ ቁሩብ ኣንኣስካዮ ብኽብርን ጌጽን ከኣ ከለልካዮ ኣብ ልዕሊ ግብሪ ኣእዳውካ ሸምካዮ ንኹሉ ኣብ ትሕቲ ኣእጋሩ ጌርካዮ ንብዘለዋ ኩላተን ኣባጊዕን ኣሓን ንእንስሳታት በረኻን ንዕዋፍ ሰማይን ንዓሳታት ባሕርን ነቲ ብመንገድታት ባሕሪ ዝሓልፍ ዘበለን ወእግዚአብሔር ጎይታና ስምካ ኾን ኣብ ኩላ ምድሪ ክንደይ ግሩም እዩ። እዚ ቃል እግዚአብሔር እዩ። ሓቢርና እምነት ክርስትናና ከምዚልና ንተኣመን ንሕና ኩሉ ብዝኽእል እግዚአብሔር ኣቦ ፈጣሪ ሰማይን ምድርን ንኣምን ኣሎና። ንሕና ብሓደ ወዲ ብጎይታና ኢየሱስ ክርስቶስ መንፈስ ቅዱስ ተጠንሰ ካብ ማርያም ድንግል ተወልደ ዘበን ጶንጢዮስ ጲላጦስካ ሓሳረ መከራ ጸገበ እተሰቕለ ዝሞተ እተቐብረ ናብ ሲኦል ዝወረደ ብሳልሰይቲ መዓልቲ ካብ ሙታን ዝተንስአ ናብ ሰማይ ዝዓረገ ኣብ የማንት ኩሉ ዝኽእል እግዚአብሔር ኣቦ ድማ ኮፍ ዝበለ ካብኡ ከዓ ንህያዋንን ንሙታትን ክፈር ዝምለስ ንኣመን ኣሎና። ንሕና መንፈስ ቅዱስ ብሓንቲ ቅድስቲ ናይ ሐዋርያት ቤተ ክርስቲያን ብሕብረት ቅዱሳን ብሕድገት ኃጢአት ብትንሣኤ ሙታን ብሕይወት ዘለዓለም ንኣምን ኣሎና። አሜን። ንኣኻ ስሉስ ኣምላኽ ወንጉስ ነገሥታት ንድርጉሕ መዝሙራትና ናይ ልብና ምስጋና ካብ ላዕሊ ሰማያትካ ገጽካ ምለሰልና ንተስፋና ንፍቕርናን ሎሚ ኣሳውረልና ኣታ መስፍን ናይ ሕይወት ኢየሱስ መድሓኒና ንዓንገስ ናባና ንወርትግ ሓልወና ክብሪ ይኹን ኢየሱስ ዘለዓለም ምስጋና بأمنة زدحانا لزمر حسائنا
እግዚአብሔር አምላኽና ምስኩላትና ይኹን ንጸልይ ነመስግን ኩሉ ትኽእል ኣብ ኩሉ ሕያው ኮንካ ትነብር ቅዱስ እግዚአብሔር ኣቦና በዝነጎዚ ብጎይታና መድሓኒና ኢየሱስ ክርስቶስ ክብርን ምስጋናን ንዓኻ ይኹን እግዚአብሔር ኣቦ ቃልካ ንምስማዕ እዚ ዕድል እዚ ግዜ ስለዝሃብካና ተመስገን ሕጂውን በቲ ሓቂ ቅድስቶም ቃልካ ሓቂ እዩ ከም ተጻሕፈልና ነው እግዚአብሔር ኣቦ በዚ ሓቂ እዚ ክንቅደስ ንኹሉ ሓጢኣትና ብሽም ኢየሱስ ክርስቶስ ይቕረ ክትብለልና ንጽልለና ንኹሉ ጠቓን መጎልበብን ካብ ህዝብኻ ከተርሕቕ ቅዱስ መንፈስካ ግና እግዚአብሔር ኣቦ ክዛረበና እሞ ዓይንቲ ልብና ክፈተልና ጎይታ ነቲ ኣብ ቃልካ ዘሎ ሓሳብ ነቲ ኣብ ቃልካ ዘሎ ፍቓድካ ግመታን ክንምለሲ እግዚአብሔር ኣቦ በቲ ቅዱስ ቃልካ ጌርካ ኣእዛን ልቦናና ክፈቶ ንሕና ድማ ከም ተመሃራይ ኣብ ቅድሚኻ ትሕት ኢልና መታን ክንመሃርሲ መንፈስ ጸጋን ትሕትናን ሃበና ኩሉ ክብሪ ንኽብርካ ይቀደስ ብኢየሱስ ሕያው ስም ኣሜን زين معلتي تدالينا زبقال እግዚአብሔር ካብ መልእኽቲ ዕብራውያን 11 ምዕራፍ ካብ ፍቕዲ 8 ክሳብ 10 ዘሎ ከነብብ ወይና ዕብራውያን 11 ካብ ፍቕዲ 8 ክሳብ 10 ከምዚ ድማ ይብል ቃል እግዚአብሔር አብርሃም ናብቲ ንርስቲ ክቕበሎ እተኣመመሉ ስፍራ ክወፅእ ምስ ተጸውዐ ብእምነት ተኣዘዘ ናበይ ከም ዝኸይድ ከይፈለጠውን ወፅእ نتأملاق زحناتيان سرحيان مسرز زلوا كتما يتصبى سلازنبرة بأمنت أبتا مدر تسفى كم أمدري قوانا خوين وفتقمت أمو مستوم نزا تسفى زيا موارستو إسحاقن يعقوبن أبدوبان ينبر نبريبن قال እግዚአብሔር بارتي نايلو معلتي كفلي ناي قال እግዚአብሔር كابز ناي ملغتنا ዕብራውያን بزعبا امنت ابراهام ايو كخون فلاي ملغتي ناي ዕብራውያን ምዕራፍ 11 كننبب كلنا بزعبا ناي امنت ابوتات يزارب مخنيات ناي زي امنت ابوتات مزارب يو ግን ابتي ملسيلنا ابتي ناي 10 ምዕራፍ እዩ ቀን መበገሲና كخون زلو نسو ድማ بزعبا زوم ናብ امنت ዝመጹ አይሁዳውያን ዝነበሩ فلاي ملغت ዕብራውያን ድማ ምስናይ ብሉይ ኪዳን እና ኣናጻጸረን እና ወዳደረን ጋር ስለተጻሐፈሎም ብዛዕባቲ ኣብ ህይወቶም ዝበጽሕ ዝነበረ ብእምነቶም ዝበጽሖም ዝነበረ መከራ ድማ ይዛረብ እዚ መከራ ዝሕጂ እንታይ ይብል ኣብ ፍቕዲ 32 ብዙሕ ገድለን ስቃይን ተዓጊስኩም ብርሃን እተቐበልኩም ቀዳሞት መዓልታት ዘክርወን እናበለ ይገልጽ حجي بتي بكرسوس بمؤمنهم طلعي كاب دك عدهم كاب سدرابيتهم كاب قرابتهم زوردهم زنبره مكرا صرفي سدت بزيح زنبره نعاتهم متان كعجس حجي اذا صحفايزي لازم الاختز لما صحيف له زحايشن زنبرن ገንዘብ اب سماي كم زلوهم فليطهم بتعجسن بامنتن متان كمالالسو دما يصيف له حجي نزناي امنتن تعقسنا فتنا غزيوم يززخخرم زلو بزحد ما بتي امنتنا ايهود تسحبوا خاص لزنبرو بزحد ما نتي مكرات اليوم كفت مكراتي كهدمو قلياتهم دما بمدي نقال تمرتات نابت ندحريتكم لسو خاص لزرايو اب امنتهم دويلهم بتعقسي متان كمالالسو كمعدوم سلازدلي حجي نابتهم نا امنت ابوتات همتيو زومنا امنت ابوتات زياتهم نتم عبيتي بوي تمسكر الله ميو بأمنتهم نكزيابير مس أمنوه أبتز أمنوه أوان بتعكسن بتسفان نادا تسبيو يخدو كم زنابور غيرو نتم نايبولي كيدان أبوتاتهم أنتيلهم هجوم سواتياتهم ዕብራውያን ስለዝኾኑ ወይ አይሁዳውያን ስለዝኾኑ ነቶም ናይ እምነት ኣቦታት በዓል መንም ይፈልጥዎም እዮም ስለዚ ድማ ሕጂ ካብ ኣቤል ጀሚርሎም ነዚ ቃል እዚ ክጽሕፈሎም ከሎ حجنة امنتهم متان كتبع بامنت متان كمالالسو كم ابنت يوم تطعيسهم زلو زمنا امنت ابوتات هذا تصحيفهم زلو ساتهم دما ناي تعقسن ناي امنتن ابنت كيروم متان كمالالسو دماي فقد 35 ناي معراف ناي 10 تلامبيبنا بارسي نتي بزح عسب زلو تبعتكم اي تدربيو مغنيات بامنت بيسوس كريستوس دحينكم انكم زلهم سلازي نزي بأمنت دويلكم لزلهم من قدي نزت بعت زي أي تدربيوه
እናበለ ኣብቲ ሓንሳ ኣሚኖም እተቐበልዎ ክሳዕ መወዳእታ ኣብ እምነቶም ክጸንዑ ድማ ይዘተባብዖም ዘሎ ፍቅድ 36 ተዳንቢብና ድማ ፍቃድ ኣምላኽ እናገበርኩም ነታ ተስፋ ምእንቲ ክትረኽብዋስ ትዕግስቲ የድልየኩም እዩ ሕጂ ፍቃድ ናይ እግዚኣብሔር እናገበርኩም እታ ተስፋ ክትረኽብዋ ምእንቲ ትዕግስቲ የድልየኩም ኣሎ ኸ ይብሎም ሕጂ ክዕገሱ ደው ክብሉ ኣብ እምነት ድማ ይዝገልጸሎም ኣብ ቃል እግዚኣብሔር ትዕግስትን እምነትን መካየትየን ክልቲኣተን ብሓንሳእ ከም ዝኸዳ ቃል እግዚኣብሔር ይነግረና እምነትካ ብፈተና ምስ ተመኮረት ምልኣት እምነትካ ክሳዕ ዝፍጸም ነታ ተስፋ እናተጸብኻ ብትዕግስቲኻ ትጓዓዝ ኣብ ዕብራውያን ኣብ ራእይ ዮሃንስ ክገልጸልና ከሎ ብዛዕባታ ናይ ፊላደልፊያ ማሕበር ብዛዕባቲ ትዕግስቶም ርዩ ንቓል እግዚኣብሔር ብምሕላዎም ካርይዎም ብዙሕ ፈተና እንዲኦም ዝሓልፉ ነይሮም ንሳቶም ድማ ኣብቲ ዝሓልፍዎ ዝነበሩ ፈተና ግና ትዕግስቲ ነይርዎም እምነት ኣብ ቃል እግዚኣብሔር ከዓ ነይርዎም ስለዚ ንትዕግስተይን ንቓል ትዕግስተይ ስለ ዝሓለኻ ኢሉ ይገልጽሎም ካብቲ ዓባይ ትመጽእ ፈተና ኣነ ድማ ክሕልወካ እዩ ንሳቶም ጊድዮም ንቓል እግዚኣብሔር ሓልዮም እግዚኣብሔር ድማ ካብ ፈተና ክሕልዎም ምዃኑ ከዓ ይገልጸሎም ማለት እዩ ስለዚ ትዕግስትን እምነትን ሓንሳእ መካየት እየን ፍቅድ 38 ጻድቕ ግና ብእምነት እዩ ዝነብር ይብል ነቲ ናይ ኣምባቆም ከዓ የምጻሎም ኣብዚ ምክንያቱ እቲ ኣብ ኢዶም ዘሎ ናይ ዕብራውያን መጽሓፍ እንድዩ ኦሪት እንድዩ ትንቢት እንድዩ ስለዚ ነዚ ናይ ብሉይ ኪዳን ኣብ ኢዶም ዘሎ ስለ ዝርድኦም ጻድቕ ብእምነት እዩ ዝነብር ንድሕሪት እንተተመልሰ ድማ ነፍሰይ ብኡ ባህ ኣይብላን ከዓ ይብሉ ሕጂ እዚ ጻድቕ እዚ ናይ እግዚኣብሔር ሰብ እዚ ፍርሃት እግዚኣብሔር ዘለዎ ሰብ بأمنتي زنبر وي بأمنتي زمالالس لدحريت أنت تمليس جنا نفسي بو باه أي بلاني أمنت أبقى الجزائر موكالن أو مهدان دم يتملكتلنا بزعبة أمنت كنجلس كلنا أبقى الجزائر أو موكال أو بمهدان دم يتركب نتما بقولي كده زنبرون بأمنتين بتعكسن تمسكر لهم سبات همسي لهم حجي لا إبراويان صحف بزم معرف 10 حدا أبدو ناي معرف 10 حدا رئيسي نأمنت إسران 4 جزء تقيسوال اتقند قداي حجي نأمنت قداي مخاند ما يكقلص لهم كأس للزلة أبزا معرف جاءت رئيسي إسران 4 جزء أمنت انتهي عن أمنت هي بأملاح إفسون كلتا شموتة شعات انتهي بأمنت بتسقى إيهم زدحانكم يبلنا كبرنا أملاح يقول إذا خاو وهبت أملاح ينبر كابخاتكم أيقونن سلازم أمنت انتهي عن تراينا هي أملاح يا غايب إذا مناي إفسون أمنتي تقدم زنورم هيوت كذكرهم كله كابتا تسفات وعنا إسرائيل رحوقات كم زنور قليس لهم أب تحت السلطان أير مالت أب تحت الديابلوس كم تمالالسو ببهرنا ونحنا خماتاتهم دقوط عنا برنا خايدي قليس سلازم حجقنا إذا أمنت زيازاز اللهم ما هموت جنا بتسقى أملاكهم يحكم كأننا بلغ يقول سلام زيها وهبت أملاك مهنات كيم كحو نحنا سلزرقمنا يو سلزنبمنا قال جابير سلنسألنا يمتان كيبلو سلتعجزنا متان كيبلو سي إذا أمنت زيا هي أملاك يلو حجزا نحنا تسقى ينبر أمنت هيكون أمنت بقال جابيرن منفسون التفترة إن قبلوا تسقى نايلبنا دما مساريات راي دما وانجيل كمانا انتاي زدل انتراينا وانجيل امنتي زدل زي كوناسي ابلبنا امنتي زفتر كدق ما زقال زيا وانجيل كمانا امنت زدل زي كوناسي ابلبنا امنتي زفتر وانجيل كنسمع كلنا اوشتنا نادفو نوشتنا ناخفته امنت اوشتنا يفتر لنا مدحان كان مجمريا كسع موداتا قبر املاحي قبر سبوا يكون زعما أمنت كنزارب تراخنا زعما مدحان كنزارب تراخنا كم مجمر يحسع موداتا قبر أملاح دأمبر قبري نايسبا يكونتنا سلازم أمنت انتهي عن تراينا أمنت بتي بيسوس كريستوس مدحنا توهبنا بناي زي أبيهر تسقى تسفى مقبار دماي بتك زي أبيهر ذهبو تسقى بو تسفى مقبار نكريستوس بحقي مؤمن مالت نكريستوس تراي بملو لبخا مدحاني هاجركا محاس كمو نتي بزعبا حدقت حاتيات بزعبا هيوتن بتنان تسفان نقبرو أو طراي كنسرتو دما مالتي بزعبا أمنتك قلتلنا خلو قال እግዚአብሔር بحفش لكريستوس بمؤمن تاني حق أمنت تبحال حدقت حاتيات نرغب الله دما أمنت هجي نتي بتسفان نصبيو نجر
እንረኽቦ ዘረጋግጽ ነቲ ዘይርአ ከም ዘሎ ጌርካ ምርዳእ ድማ እዩ ምክንያቱ ኣብቲ ምዕራፍ 11 ፍቕዲ 1 እምነት ግና ነቲ ተስፋ ዝግበሮ ነገር ርግጽ ምግባር ናይቲ ዘይርአ ነገር ድማ ምርዳእ ያኸ ይብለና ሕጂ ተስፋ ተገብረ ነገር ኣሎ ተስፋ ኣይረኣናዮም ኣለና ግናኸ ብእምነት ግና ነስተውዕሎ ብእምነት ግና ንእግዚአብሔር ንስዕቦ ንኣምላኽ ሓደ እኳ ዝረአየ የልቦን ይብለና ቃል እግዚኣብሔር ስለዚ ንኣምላኽ ኣይረኣናዮም ግናኸ ብእምነት ግና ነስተውዕሎ ወንጌል ምስ ሰማዕና እምነት ኣብ ውሽጥና ምስ ፈጠረ ፍርሃት እግዚኣብሔር ይሓድርቦ ንእግዚኣብሔር ክንኣምኖ ኸ ይገብር ሕጂ ናይቲ ዘይረአ ነገር ድማ ምርዳእ እዩ ሕጂ ምርዳእ ኣብ ህይወትና ኣብ ኣእምሮናሲ ክንርድኦ ዝግባአና እንታይ ብዛዕባ እምነት ተስፋ ዝገበርናሉ ነገር ተረዲእና መታን ክንመላለስ ድማ እዩ ብኣዩ ሕጂ ነቶም ዓበይቲ ተመስክረሎም እዩ ሕጂ ነቶም ዓበይቲ ዝብሎም ዘሎ ትሒቱ ዝጠቕሶም ዘሎ ናይ እምነት ኣቦታት እዮም በዛ እምነት እዚኣ እዮም ንዓኣቶም እተመስክረሎም ኣብ ቅድሚ እግዚኣብሔር ከመይ ተመላሊሶም ይወድቁ ነይሮም ሓጢኣት ይገብሩ ዶ ነይሮም ብርግጽ ሰባት እዮም ግናኸ ብእምነት ንመንግስታት ሰዓሩ ይብለና ብእምነት ካብ ስሕለት ሴፍ ዳሓኑ ይብለና ብእምነት ካብ ሓዊ ተመንጠሉ ይብለና እዞም ሰባት እዚኣቶም እቲ ጉዳይ ሕጂ ናይ እምነት ምዃኑ እዩ ዝገልጸሎም ዘሎ ሕጂ ናብቲ ኣርስትና ክንምለስ ፍቕዲ 8 ዘንበብናዮ ብዛዕባ ኣብርሃም ናብቲ ንርስቲ ክቕበሎ እተኣመመሉ እዩ ናብቲ ንርስቲ ክቕበሎ እተኣመመሉ ስፍራ ክወፅእ ምስ ተፀውዐ ይብለና ብእምነት ተኣዘዘ ናበይ ከም ዝኸይድ ከይፈለጠው ወፀ ይብለ ሕጂ ብዛዕባ ኣብርሃም ክገልጸልና ከሎ ኣብ ዘፍጥረት 12 ምዕራፍ ይመልሰና ንሱ ድማ እግዚኣብሔር ንኣብርሃም ክፅውዖ እንከሎ ካብ ኣዝማትካ ካብ ቤትካ ካብ ኩሉ ዘለካ ውፃእ ኢሉ ውፃእ ኢሉ ክፅውዖ ከሎ ናበይ ዝኸይድ እውን ኣይበለን ሕራይ ኢሉ ብእምነት ተኣዘዘ ኡር ናይ ከለዳውያን ጣዖታት ዝኣምኑ ህዝቢ እዮም ሕጂ ካብዚ ቦታ እዚ እግዚኣብሔር ከውፅኦ እንከሎ ንዓበይ ህዝቢ ክገብረካ ክባረኸካ እናበለ ብዙሕ በረኸታት ኣብ ቅድሚ ተቐሚጡ እግዚኣብሔር ተዛሪቡ እታ መጀመርያ ግን ምውፃእ ነይሩ ብእምነት ከዓ ተኣዚዙ ከዓ ወፀ ኣምላኽ ዝኣመመሉ ነገር ከዓ ስለ ዘለዎ ብእምነት ተኣዘዘ እምነትን ምእዛዝን ከዓ ንርኢ ብዚ ክልተ ነገር ናበይ ከም ዝኸይድ ከይፈለጠውን ወፀ ይብለና ኣብዚ መልእኽቲ ሕጂ ንእግዚኣብሔር ምምላኽ ናይ ምእዛዝ እዩ ዘምርሕ ንእግዚኣብሔር ከነምልኽ ከለና ናብ ምእዛዝ ይመርሐና ኣብርሃም ክወፅእ እንከሎ ሕጂ ኣብ ዝተፈላለየ ቦታታት መሰው እናሰርሐ ይኸይድ ነይሩ መሰው ማለት ምምላኽ ንእግዚኣብሔር ዝጥቀመሉ ዝነበረ ኣገባብ እዩ ኣብርሃም ሕጂ ንእግዚኣብሔር ብመጠን እቲ እናምለኽናዮ ክንከይድ ከለና እናተኣዘዝናዮ ከዓ ንኸይድ ኣብርሃም ሕጂ ንእግዚኣብሔር ምስ ኣመነ ተኣዘዘ ከዓ ይብለና እቲ ዝዓበየ ምእዛዝ ከዓ ንሪኦ እዚ እቲ ናይ እምነት ጉዳይ ምእዛዝ እቲ እግዚኣብሔር ዝበለና ከም ዝኸውን ኣሚንና ክንእዘዞ ይግባአና ቃል እግዚኣብሔር ክምዕደና እንከሎ ክንእዘዝ ይግባአና ምእዛዝ ካበይ ካብ ልቢ ድማ ይብገስ ካብ ልቢ ከዓ ይመፅእ ሕጂ ሰለስተ መድረኻት እምነት ናይ ኣብርሃም ክንርኢ ናብዚ ቃል እግዚኣብሔር ፅሒፍልና ዘሎ ሰለስተ መድረኻት እምነት ኣብርሃም እተን ብግብሪ ዘርአየን ፍቕዲ 8 ካብ መሶፖታምያ ክወፅእ ተኣዚዙ ካብ መሶፖታምያ ክወፅእ ተኣዚዙ ዕብራውያን ግብረ ሐዋርያት 7 ምዕራፍ እስጢፋኖስ ብዛዕባ ኣብርሃም ቀደም ተኸተል ገይሩ ፅቡቅ ገይሩ ከዘንትወሎም ጀመረ ነቶም ፈሪሳውያን ካብ መሶፖታምያ ከም ዝወፅእ ከዓ ይገልፀና ስለዚ እዚኣ ከዓ ብእምነት ከዓ ይብለና ሕጂ ሰለስተ መድረኻት እምነት ናይ ኣብርሃም ብግብሪ ከዓ ዘርአየ ካብታ መጀመርያ ክፅዋዕ እንከሎ ሕራ ኢሉ ተኣዚዙ ካብ መሶፖታምያ ወፂኡ ካልኣይቲ ፍቕዲ 9 ኣብታ ምድሪ ተስፋ ከም ኣብ ምድሪ ጓና ኮይኑ ብእምነት ይነብር ነበረ ይብለና ወፂኡ ኣብታ ምድሪ ተስፋ ከዓ ምስ ከደ ከም ጋሻ ከም ምድሪ ጓና ኮይኑ ይቕመጥ ኣብታ እግዚኣብሔር ዝሃቦ ናይ ተስፋ ምድሪ ይነብር ነበረ ይብለና እዚ ከዓ ብእምነት ሳልሰይቲ ፍቕዲ 17-18 ኣብርሃም ምስ ተፈተነ ብእምነት ንይስሐቅ ሰውኦ ከዓ ይብለና ኣብዚ ከዓ ናይ እምነት ምልክት ንርኢ ሕጂ ሰለስተ ደረጃታት ናይ እምነት መጀመርያ ተኣዚዙ ክወፅእ እንከሎ ካልኣይ ወፂኡ ኣብታ ምድሪ ተስፋ እግዚኣብሔር ምስ ኣእተዎ ኣብኣ ድማ ከም ኣብ ምድሪ ጓና ከም ጋሻ ኮይኑ ይነብር ከም ዝነበረ ይገልፀልና ሳልሳይ ድማ ብዛዕባ ንወዱ ክስውኦ ምስ ተኣዘዘ ወይ እግዚኣብሔር ምስ ኣዘዞ ሕራይ ብእምነት ትብል ከዓ ንሳ ብእምነት ከዓ ተኣዚዙ ከዓ ንይስሐቅ ከዓ ክስውኦ ከዓ ወፀ ይብለና ኣብታ ካልኣይቲ ክንምለስ ኣብታ ምድሪ ተስፋ ከም ኣብ ምድሪ ጓና ይብለና እቲ ናይ ሽዑ ዝነበረ ስልጣነ እታ
ዓለም ሲ ሰለስተ መዋዕላት ንብለ ነገራት ኣለዋና ኣብ ዓለም ደረጃ ክትቀሳኸለዋ ተቀዳማይ ስቶን ኤጅ ንብላ ተኻለይቲ ብሮንዝ ኤጅ ንብላ ተሳልሰይቲ ድማ አይሮን ኤጅ ንብላ እዚ እቲ አርኪኦሎጂስት ዝገልጽዎ ማለት እዩ አብርሃም አቤናይ እዋን ይዝነብር ነርተናይና after bronze age ጅምሮሉ ዝነበረ ጊዜ ስልጣነ ወይ ምዕባለ ወድሰብ ዝተራየሉ ዘመን ሕጂ ምስታ ፍቅድ ትሽዓተ ከነዋዳድሮ ፍቅድ ትሽዓተ ዝብለና ዘሎ ነቲ አምላኽ ዝሃነጽያን ዝሰርሐያ ከተማ ይጽበ ነበረ ሕጂ ኣብዚ ናይ ብሮንዝ እዋን ናይ ብሮንዝ ኤጅ ንብሎ ወይ ዘመን ናይ ብሮንዝ ንብሎ ስልጣነ ወይ ምዕባለ ወድሰብ ዝተራየሉ ዘመን ካብቲ ስቶን ኤጅ ተሰጋጊኖም ኣብቲ ብሮንዝ ኤጅ ክበጽሑ ከለዉ እዞም ሰባት እዚኣቶም ስልጣነ ናይ ወድሰብ እናማዕበለ ኣብ ዝኸደሉ ንግዲ ዝሰፍሓሉ ነገራት ብሓጺን ዝስርሓሉ ዝነበረ ጊዜ አብርሃም ግን እንታይ ይብለና ኣሎ ሕጂ ዝሃናጽያ ከተማ ኣምላኽ ዝሃናጽያ ከተማ ይጽበ ነበረ ይብለና እዚ ኩሉ ንኣብርሃም ኣይሓዞ ካልእ ክለ ሃገር ወይ ክለ መንግስቲ ዝሰፍሓሉ ዝነበረ ጊዜ እዩ ናማዕበለ ዝኸደሉ ዝነበረ ጊዜ ሰፊሕ ንግዳዊ ውድብ ወይ ንግዳዊ ግዝኣት ዝጀመረሉ ጊዜ ድማ ናይ አብርሃም ጊዜ ማሕበራዊ ቀጸላታት ምክፍፋል ዝተራየሉ ምዕቡል ዝኾነ ህንጻታት ዝተሃንጸሉ ናይ ሕርሻ አስትሮኖሚ አስትሮሎጂ ሰረት ተነጽፈሉ ዝነበረ ጊዜ እዚ ኩሉ ሕጂ ክንገልጾ ዝጸናሕና ጊዜ ወይ ዘመን እዚ ኩሉ ንአብርሃም ክሕዞ ኣይከኣለን እዚ ኩሉ ምዕባለታት ዝብገሰሉ ዝነበረ እዚ ኩሉ ተራእዩ ዘይፈልጥ ነገራት እናተገብረ እንከሎ ምዕባለ ናይ ወዲሰብ ንቅድሚት እናሰጎመ ከሎ አብርሃም ግና ይብለና አምላኽ ዝሃናጽያን ዝሰርሐያን ከተማ ይጽበ ነበረ መሰረት ዘለዋ ከተማ ይጽበ ነበረ ናይዛ ምድሪ እዚኣ ነገራት ኣይሓዞን ዝጽበዮ ዝነበረ እዚ ኩሉ ምዕባለ ናይ ወዲሰብ እናኸደ እንከሎ አብርሃም ዝጽበዮ ዝነበረ ግን ናይ እግዚአብሔር ከተማ ኣብ ሰማይ አላ ትጽበየና ካልና ኢሉ ዝዛረብ ነይሩ ወይ ድማ ዝጽበ ነይሩ በእምነት ኣብታ ምድሪ ተስፋ ይብሉ በእምነት ኣብታ ምድሪ ተስፋ ከም ኣብ ምድሪ ጓና ኮይኑ ተቐመጠ እሞ ምስቶም ነዛ ተስፋ እዚኣ መዋርሱ ይስሐቅ ያዕቆብ ኣብ ድንኳን ይነብር ነበረ ይብለና እቲ ናይ ሽዑ እዋን ሰበኽ ሳግማዊ ነይሩ እቲ መናባብቆ ሕጂ እዚ ድንኳን እዚ ሎሚ ሰሪሕካ ጽባሕካ ተፍርሶ እዩ ሎሚ ገመድ ጌርካ ቴንዳ ጌርካ ትሰርሖ ጽባሕካ አልዕል ኣቢልካ ናብ ካልእ ቦታ እትሰጋገረሉ እዩ ሕጂ አብርሃም ናይ ከምዚ ዓይነት ህይወት እኳ እንተነበሮ ኣብ ከምዚ ዓይነት ጎጆ ይቕመጥ እኳ እንተነበረ ጊዜ እውን እናማዕበለ ህንጻታት እናተሰርሐ እቲ ናይ ሕርሻ ዝነበረ ኣገባብ እናተቐየረ ንግዳዊ ነገራት እናሰፍሐ ክፍለ መንግስቲ ክፍለ ሃገራት እናሰፍሐ ኣብ ዝኸደሉ ዝነበረ ሲ አምላኽ ሰርሐያ ከተማ ይጽበ ስለ ዝነበረ ኣብ ድንኳን ይነብር ነበረ ይብለና ክብሪ እግዚአብሔር እቲ ናይ ትሽዕ እዋን ምዕባለ ናይ ዓለም ክሕዘውን ኣይከኣለን እቲ ናይ ትሽዕ እዋን ዝኸድዎ ዝነበሩ ሰባት ልቦም ዝጠልፎም ወይ ንልቦም ዝሕዞም ምቾት ምዕባለታት ነገር ክሕዞ ይከኣለን አምላኽ ሰርሐያ ግን ከተማ ይጽበ ነበረ እዚ ኸ ብእምነት ኣብታ ምድሪ ተስፋሲ ከም ጓና ይቕመጥ ነበረ ይብለና ከም ጋሻ ኮይኑ ኸ ይቕመጥ ነበረ ምክንያቱ እዚ ኩሉ ክሓልፍ እዩ ዘይተሓልፍ መንግስቲ ግና ናይ እግዚአብሔር መንግስቲ ላይ ይጽበ ነይሩ ንሕና ሎሚ ነዚ ቃል ዝንሰምዕ ዘለና ህይወትና እንታይ ኮን ሒዝዎ ይኸውን ልብና እንታይ ኮን ሒዝዎ ይኸውን ንእግዚአብሔር ነታ አምላኽ ሰርሐያ ከተማ ዲና ንጽበ ዘለና ከም ጊዜያውያን ዲና ንነብር ዘለና ኣብዛ ምድሪ እዚኣ ከም ንሓልፍ ፈሊጥና ዲና ንነብር ዘለና ወይሲ ንዘላለም ኣብዛ ምድሪ እዚኣ ኢና ክንነብር እሞ ስለዚ ብኡ ንተሓጎስ ብኡ ተስፋ ንግበር ኢልና ዲና ንነብር ዘለና አብርሃም ግና ምስቲ ኩሉ ምዕባለታት ንቅድሚት ዳእምበር ንድሕሪት ክስርዎ ይከኣል ስለዚ ድማ ጻድቕ እቲ ናይ እግዚአብሔር ሰብ ንድሕሪት ክምለስ ነፍሰይ ብኡ ባህ ይብላን ዘሎ ነፍሰይ ብኡ ባህ ይብላን ዝፅሓፍ ስለዚ እግዚአብሔር ይመስገን ሎሚ እውን እግዚአብሔር ዝዛረበና ነገራት ኣሎ ብእምነት ክንመላለስ ኣብዛ ምድሪ እዚኣ ከም ኣብ ምድሪ ጓና ዛነብረላ ዘለና ምድሪ ጊዜያዊት ምድሪ እያ አብርሃም ዝሪዮ ወይ ዝጽበዮ ዝነበረ ከተማ ልክዕ ከምቲ ዮሐንስ ኣብ ራእይ ዝረአዮ አምላኽ ሰርሐያ ከተማ መርዓዊ ንመርዓት ከም ተሰለመት ገይሩ ካብ ሰማይ ናብ ምድሪ ክትወርድ ከላ ኸ ኮይኑ መርዓዊ ናብ ምድሪ ክመጽእ
نتمرعت كوزا تمرعت كا تسليما خايب حجي نسو زريو زلو سمياو نجر كل نجر كودا سماين مدرن كحلف زيت حلف كتما كنا كرقا جميل ابراهام دما بولي كيدان نزي يتصبل اذا تثبيت زي مس كلهم مس دوقو اندا نبر خلو ابدن كان كا ينبر نبر يبلنا حجتي يتصبل سلاز نبر سلازبل اذا جنا زيت ودا نطف تكبار زملكت حسابي زجنا زيت ودا نغراتي يتصبل نبر خايز لنا زلو ابراهام مطمات نب املاح زصل زلو እግዚአብሔር ይጥምት ዘሎ እምነት ምስ ግብራዊ ህይወትና ተተሐዘት ያ እዞም ናይ እምነት ሰባት ሰማያዊት ሀገሮም ይደልዩ ከም ዝነበሩ ብተራ ቃላት አይኮነን ዝገልጹ ዝነበሩ ሕጅነታ ሰማያዊት ሀገሮም ይናፍቁ ከም ዝነበሩ ይደልዩ ከም ዝነበሩ ሲ ተራ ቃል ገሮም አይኮነን ዝገልጹ ነይሩ አብዛ ነታ ምድር ነታ ሰማያዊት ሀገሮም ብዝበቅዕ ናብራ እናነበሩ እዮም እምነቶም ብግብር ዘርዩ ነይሩ بزبك عنابر هيوتهم نجزي أبيها توفينا أنا بقولهم كم تجزي أبيها زل اليوم نابرا بس نجزي أبيها بزبك نابرا الأمبر نزرع أيلي اليوم أيكون نظام سباتياتهم زنوبر نيرو سلازي هيوتهم نجزي أبيها زهابو أبزام تجزي أدم كم جزي هويان كينو إننا نبوريهم جزي مزحلفونيا نحن أول حجي حدا معلتي كمنت قلنا كبزا مدري زعيونا يوعيو سرحنا يو نقرات كل بزا مدري زي أخن قرفينا حانت كواحزنا يو نخيد نقر يبلنا راينا ينا حكيت أم ناخد سرحا كتمان تدا نتقبل لنا قنا لذي أبزز حدا قنا يو زبنا كله كم زيت أكمرينا نجزي أبيهر كنسعوين نجزي أبيهر لما كمريين سلازي أملاخ سرحة كتما يتصبنيرو أبزام درزيا كم جزاوي إننا نبرة خلينا سلازي حدا معلتي كنو مسدنا موسادنا مع اسمه خانو أين فلدنا ويتاقنا حدا معلتي ما تسألنا يمو كل جزية بإمنة إننا نبرة كم زنا يا أبراهام بإمنة نقويتا الناس عنا يو بتعكسين نتتصبنا نجزي أبيهر كنت أبابيو نودي يسوس كريستوس كنت أبابيو ويتا تسقون حيلوني حبنا እግዚአብሔር ምስኩላትና ያለው አሜን እምነት ቀዳም ያማበጅና ንሽፈገገል ማትካባታ እታ እንዶትና ዳግና ክሎል ፈርሓም ንግባ ابنت قدام يم آباجنا نشفق اقل متكبتا كاكل ايوانت كلاكان نحمد عباي فتيه وسموت تمان كفاي أدحننا من كل أباي ابنت قدام يم آباجنا أدحننا من كل أباي كالا عدمنا كيوان اقل نسمع قدوس قالوا ولا أنفاسنا حوانيات لا تحسب بكل فالات ابنت قدام يم آباجنا أسمع عنا قدوس قالات كاكلكم كستان يوم سمون كريستوس تومات سهب كبرو كاتنيتو اقل أمرو وتقبو ولادرسو ابنت قدام يم آباجنا أتنيتنا اقل أمرو አምላክ ምስሓኻትኩም ይኹን
ዓለማዊ ኩሉ ዝካለካ ኣምላኽ ናይ ኩሉ ፈጣርን ሓላውና ባኻን ምህለላሉና ስለ ኢየሱስ ክርስቶስ ኢልካ መሐረና ኃጢአትና ውናይ ትዘክር በመንፈስ ቅዱስካ ቅድሰናን ንገሰናን ከም ቃልካ በቅዱስ አካይዳ ክንመላለስ ብጸጋ ክረድአና ንቤተ ክርስቲያንካ በቃልካን በቅዱሳት ምስጢራትካን አከባ አጽናዓያን ሐልዋን ነቶም ብጸልማትን ሞትን ዑረትን ተአሲሮም ዘለው ኩሎም አሕዛብ መሐሮም ብርሃንን ህይወትን ክረኽቡኻ እትዘድሕን ጸጋኻ በወንጌል ሃቦም ንቅዱስ ስምካን ንኽብሮትን ኢልካ ንሕና ኩሉና ድማ ብድሓን ክንነብር ንኩሎም መራሕቲ ባርኽን ሓሉን ባይቶ መንግስት ዘበለ ባርኽ ንብረት ሰላምን ድሓንን አውርደልና ጥዑይን ዝጠቀምን አየር አንፍሰልና ፀሐይን ማይን በብእዋኑ ሃበና ኩሉ ግብርና ቅንዑን ጽቡቕን ክኸውን ምኽሪ ክርስትና ሓብረልና ዘርኢ ምድርና አብቁለልናን አፍሬልናን ግቡእ ግብሪ ጥበብን ጽቡቕ መነባብሮን ባርኸልና ነቶም ንዕዮ ማሕበርካ ከቕንዑ ዝእከቡ ባሮትካ ባርኮም እቲ ምእካቦም ከዓ ንኽብርኻን ንምዝርጋሕ መንግስትኻን ክጠቅም አስምረሎም ወትሩ ዝእከቡ መኻሮ ቤተ መንግስቲ ባርኮም ሓሳቦም ንኽብሪ ስምካን ንምስልጣን ሃገራትን ክኸውን ብፍርሃትካን ብጽቡቕ ስምምዕን አስልጠሎም ወእግዚአብሔር ነዛ ቅድስት ንብረት ቃል ኪዳን ባርኽ ምናዳ ድማ ነቶም በቃል ኪዳን ከተኣታተው ዝደልዩ ባርኮም ኪዳን ጥምቀቶም ንዝሕድሱን ንዝቆርቡን ብምሕረትካ ረአዮም ፍልጠት ክርስትናን ተጉላባ ዘይብላ እምነትን ዓብድሎም ናይ ሓቂ ተማሃሮኻ ኮይኖም ወርትግበት ሓቂ ዝመልኦ መገድኻ ክመላለሱ ምርሓዮም ንኩሎም ሕሙማት ድኻታትን ዓቕሎም ንዝጸበቦም ናብ ሞት ንዝቐረቡን አርህወሎም ንዘኽተማትን መበለታትን ብለውሃትካ መሃዘሎም ግዜ ሞትና ምስ በጽሐ ርድአና ድሕሪ ዝሓላፊት ህይወትና ብጎይታና ኢየሱስ ክርስቶስ ናይ ዘለዓለም ብጽና አማቕለና አሜን። ከምቲ ጎይታ ዘምሃርና ሓቢርና ከምዚልና ንጸልይ ኣብ ሰማያት እትነብር አቦና ስምካ ይቀደስ መንግስትኻ ትምጻእ ፈቓድካ ከምቲ ኣብ ሰማይ ከምኡ ድማ ምድሪ ይኹን ናይ ዕለት እንጀራና ሎሚ ሃበና ንሕና ንዝበደሉና ከም ዝሓደግናሎም በደልና ሕደገልና ካብ ክፉእ አድሕነና እምበር ኣብ ፈተና ይትእትወና መንግስትን ሓይልን ክብርን ብዘለዓለም ናትካ እሞ አሜን። مسكنون أخبرون كبر مسكنان أوهيخون ልብኹም ናብ እግዚአብሔር አልዕሉ በረኸቱ ድማ ተቐበሉ እግዚአብሔር ይባርኽኩምን ይሓልኹምን እግዚአብሔር ገጹ ይብርሃልኩም ጸጉ ድማ ይሃብኩም እግዚአብሔር ገጹ ይምለሰልኩም ሰላሙ ድማ ይሃብኩም ብስም እግዚአብሔር አቦን ወድን መንፈስ ቅዱስን ሓደ አምላኽ አሜን አሜን
بحاجاتي تساقيلو أدحينني نحوارو هللويا نمدحاني علة مرحني يتوني نبتابتو أخلي الكدف مسناتو مفكري برتع قويتا حيلونا آي صنع والتا عم مدر بحر جزائي نزل من ورداي هللويا نمدحاني علة مرحني يتوني نبتابتو أخلي الكدف مسناتو فغري مدحن ملوهياب زلمتي يبرح علي معلتاتي أحقويسو حزني كله دمسيسو هللويا نمدحاني علة مرحني يتوني نبتابتو أخلي الكدف مسناتو أحوي مساي زمر يعد مكامرحاني زي بغوعك وانت خوينكا تقاناتو يأخلكا هللويا نمدحاني علة مرحني يتوني نبتابتو أخلي الكدف مسناتو نعي حفتي ونزمري يعد ماكي مدحاني زي بغعتي انت وينكي تقاناتو يا أغلكي هللويا نمدحاني علة مرحني يتوني نبتابتو أخلي الكدف مسناتو